መርሐባ ብኩም ሰኒ እዕላም ወሰኒ ማስያም ሓይሳም ወሓይሳት መተቅበለት ምን እሊ እንዴ ትሌኮ እግል ለሰዓት ዱሉይ ለሀለ አክባር ትግረይት እግል ቀድምኩም ቱ። ከሰልፍ ለዐበይ ርእስ ለአክባር። በርናምጅ ክሉል ወሰልፈት ንኡሽ በህለት መውል ፈርዕ አቅሊም ቅብለት በሐር ቀያሕ ሰነት 2023 ዝያድ 27 ሚልዮን ናቅፋ እግል ዘበይኑ ብሸክል ሰልፈት ክም ሀባ እተ ወደዩ ተቅይም ሸርሐ። እት ምዴርየት አቁርደት አስነዮት እቅትሳድ ምስኩናም እብ ዓመት ምስኩናም ሐርብ እብ ፍንቲት ለአስተተተ በርናምጅ ለትትሐመድ ፍገሪት ክም ረከበት ምኑ ተሐበራ። እት አቅሊም ግብለት ናይ ምግበይት ደረጀት ዕሉም እጅትማዕየት ለነስአው ምን 12 ምዴርየት ለትፋገረው 208 ደረሰት ደሐረው። ሕኩመት አሜሪካ እግል ዩክሬን ለትወድያ ሰደየት ዕስክርየት ክምሰልቱ ለሸርሐ ናይ 118 ቢልዮን ዶላር ተምዊል እግል ልግበእ እስክ ውቁል ምጅልስ ሰኔት ጠለብ ክም ቀደመ ሸርሐ። እት ምግባይ ቺሌ ለጀረ ነድ እስክ እለ ለአተላለ ክም ሀለ ተአመረ። እቅትሳድ ጀርመን እትለ ሰነት እለ እግል ልደሀር ክምሰል ቀድር ሰብ መቅደረት ናይለ መጃል ሐበረው። ተፋሲሉ እግል ንትዓዴ። በርናምጅ ክሉል ወሰልፈት ንኡሽ በህለት መውል ፈርዕ አቅሊም ቅብለት በሐር ቀያሕ፣ ዲብ ሰነት 2023 ዝያድ 27 ሚልዮን ናቅፋ እግል ዘበይኑ ብሸክል ሰልፈት ክም ሀባ ዮም 2 ፋብራይር እተ ወደዩ ተቅይም ሰነት ሸርሐ። መስኡል ፈርዕ አሰይድ ዐብዱ እብራሂም ዲብ 132 እዳራት ደዋይሕ ወ414 ዐዶታት እንዴ ጌሰው፣ ክድመት ክምሰል ለህይቦ እንዴ አሸራ፣ ምን ሐድ 10,000 ዘበይን ለሐድ 51 ምን ምእት አንሳት ክምሰልተን፣ ምነ እብ ብሕታ መጅሙዐት ወሸቃለ ሕኩመት ለተሀየበ 27 ሚልዮን ናቅፈ ሄኒ፣ ለ25 ሚልዮን ናቅፈ ክምሰል አቅበለ ወደሐ። አሰይድ ዐብዱ እንዴ አትላ፣ ዲብ ረይም ብሩር ለሀለው መዋጥኒን በክት ለረክቦ እበ አርደት እግል ትትከለቅ፣ ዲብ እዳራት ደዋይሕ አበሎ፣ መዖ፣ ገብገብ፣ ፈልከት ወተስኪሊ ለዐለያ ባንካት ዐድ ምን ሐዲስ ክምሰል ሸቅያ እንዴ ገብአ፣ ዲብ መዲነት ባጽዕ ሄኒ እግል ሸቃለ ሕኩመት ሌጠ ለትከድም ፈርዕ ክምሰል ሀለ ሐበረ። ናይ ወክዱ መመቅርሓይ ሽቁል መውል አሰይድ ታፍለ አስመሮም እተ አስመዐ ከሊመት፣ ወሰኮት ዕልብ ዘበይን ወመትመዳድላ በርናምጅ ዲብ አስነዮት መናበረ ሸዐብ ዶር ቀድም ክም ሀለ እንዴ ሐበረ፣ ለበርናምጅ መሳዋይ እግል ልርከብ ምስል ኩሎም ናይ ሽቁል ሰብ ሽርከት ወእዳሪን እግል ልሸቀ ክምሰልቱ ሸርሐ። መሽተርከት እብ ጀህቶም ሂበት ሰልፈት ሕፍዝ እግል ልግበእታ፣ ተአግቡይ ሰልፈት ለረከዘ ተዕቢኣት ወመሓደራት እግል ልትነዘም ክምሰሉመ እት ምዴርያት አዶብሐ ወቅሮራ ባንካት ለልትከሰት እቡ አብካት እግል ልትከለቅ ለልብል ረአይ ቀደመው። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ አህምየት ወዶር ክድመት መውል ዲብ ዘይድ መጽእ ክም ሀለ እንዴ ዋድሐት፣ ሰደይት እዳረት አቅሊም ክምሰል ኢትትፈንተዮም አከደት። እት ሰነት 1996 ለተአሰሰ በርናምጅ መውል እትሊ ወክድ እሊ ዝያድ 75,000 ዘበይን ቡ። እተ ምዴርየት አቁርደት አስነዮት እቅትሳድ ምስኩናም እብ ዓመት ምስኩናም ሐርብ እብ ፍንቲት ለሰተተ በርናምጅ ለትትሐመድ ፍገሪት ትትረከብ ምኑ ክምሰል ህሌት ተሐበረ። መስኡል መክተብ መሕበር ወጠን ምሔርበት ምስኩናም ሐርብ ኤሪትርያ እተ ምዴርየት አሰይድ እድሪስ ፈረጅ፣ ምስኩናም ሐርብ ዲብ መሕበር እንዴ ከምከመው ወዋጅቦም እንዴ አትመመው ሐቆም ለረክቦ እቡ አብካት እግል ልትከለቅ ለገብአ ጅህድ ብዝሓም ምስኩናም ክምሰል ከስበው ምኑ ሐበረ። ነፈር ፈርዕ ተእዲብ ወአትመቃርሖት ፈርዕ አቅሊም ጋሽ በርካ አሰይድ ዮናስ ነጋሽ እብ ጀህቱ፣ መናበረት ምስኩናም እግል አስነዮት እብ ደረጀት ወጠን ወአቅሊም ለትፈናተ በርናምጃት ልሸቄ ክም ዐለ እንዴ አሸረ፣ እት ምዴርየት አቁርደት ምን ሰነት 2007 እስክ 2022 ሌጠ ሐድ 1.3 ሚልዮን ናቅፋ እብ ሸክል ሰልፈት እግል ምስኩናም ክምሰል ተህየበ፣ ምናተ እስክ እለ ዝያድ 817,000 ናቅፋ ሰበት ይአቅበለ እግል በርናምጅ ሰልፈት መታክል ካልቅ እቱ ክም ሀለ ሸርሐ። መሽተርከት እብ ጀህቶም መናበረት ምስኩናም ምሔርበት እግል አስነዮት መሕበር ወድዮ ለሀላ ጅህድ እንዴ ሐመደው ለኢትፈዳ ማል እግል ለአቅብል ሕፍዝ እግል ልግበእ ወደዋይሖም ለሀላ መአሰሳት በክት ሽቁል እግል ልትከለቅ ፋነው። እተ አቅሊም ግብለት ናይ ምግበይት ደረጀት ዕሉም እጅትማዕየት ለነስአው ምን 12 ምዴርያት ለትፋገረው 208 ሸባባት ዮም 2 ፈብራይር ደሐረው። እት ፈርዕ መሕበር ወጠን ሸባባት ወደረሰ ኤሪትርያ አቅሊም ግብለት መስኡል እዳረት ወማልየት አሰይድ ሳምሶም ገይቶም እተ ቀደመዩ ተቅሪር፣ ለተእሂል ወጠን ወወጠንየት፣ ተርጀመት ፍክር፣ ሐርብ ፍክር ሸባባት፣ ዐቂብ ድዋር፣ ተርጀመት ሲያሰት ካድር ወህምየቱ፣ ወጠንያይ ቻርተር ሸባባት ወእቅትሳድ ሸባባት ወክድመት ወጠን፣ ተእሪክ መሕበር ወጠን ሸባባት ወደረሰ ኤሪትርያ፣ ክምሰልሁመ አሳስ ሰርገር ለከምክም ዐላ። መስኡል መሕበር ወጠን ሸባባት ወደረሰ ኤሪትርያ አቅሊም ግብለት ሻብ ግርማይ ገብሩ እብ ጀህቱ፣ አትሐዘዮት ናይላ ተእሂል እንዴ አሸረ፣ ደረሰ በአቃም ወፋዝዓም እንዴ ገብአው መሰል ሰኔት እግል ልግበኦ ፋና። ርኢስ መሕበር ወጠን ሸባባት ወደረሰ ኤሪትርያ አሰይድ ሳልሕ አሕመድዲን ወሓክም አቅሊም ግብለት አሰይድ ሀብተአብ ተስፋጼን እብ ጀህቶም፣ ደረሰ ናስአሙ ለህለው ተእሂል እንዴ ጾረዎ ወአጠወረዎ መሰብሊን እግል ልግበኦ አትፋቀዳ። መጥመጦርላ ተእሂል እብ ሸክል ጅግራ ለገብአ ወራታት ዲቡ ለተዐወተው መትናየቲ ከበተው። መሕበር ወጠን ጸመይም ኤሪትርያ ፈርዕ አቅሊም ምግብ እግል ስስ ወርሕ እብ እብትዳእየት ህግየ አሸይር ለአድርሶም ለዐለ 18 አንሳት ለልትረከቦ እቶም 26 ሸቃለ ሕኩመት ዮም 3 ፋብራይር አድሐራ። እግላ ተእሂል ለሀበት አሰይደ መርሀዊት ተረቀ እተ አስመዐተ ከሊመት፣ ምን ለትፈናተየ መአሰሳት ለትፋገረው ደረሰ ለነስኦ ተእሂል እብ ጅህድ ትሉሉይ እንደ ጠወሮ፣ እት ለትወቀለት ደረጀት እግል ለብጽሖ ፋኔት። ወኪላት ለአድሐረው እብ ጀህታ፣ እት ሐዘዮት ናይላ ተእሂል እንደ አሸረት፣ ዲበ መአሰሳቶም ሳድፍ ለዐላ መሻክል መፋሀመት ለለርሄ እምር ክምሰል ነስአው ወደሐት። ርኢስላ ፈሬዕ አሰይድ ዳንኤል ገብረማርያም እብ መሕበሮም አሸይር ህግየ እት ኩሉ ምጅተማዕ እግል ልትመደድ ሸቄ ክም ዐለ እንደ አሸረ፣ እብ ለደቀበት ገበይ እግል ለአተላልዎ አከደ። እት ደንጎበ ለተእሂል ነስአው ለነስኦ ተእሂል ለዋዴሕ ዕፌ ቀደመው። እግል ረዘቆ ሰንዱቅ አማነት ሹሀዳ ወሰደይት ዓኢላት ሹሀዳ ለለውዕል 7330 ስዊዝ ፍራንክ፣ 3960 ዩሮ፣ 1000 ዶላር ካናዳ፣ 98000 ናቅፋ ሰደይት ገብአት። እብ አሳስ ሐብሬ ውዛረት ዐመል ወደሐን እጅትማዕየት ኤሪትርይን ስካን ስዊዘርላንድ ላቶም አሰይድ ሀብቶም ዘካርያስ፣ አሰይድ ገብረሂወት ተክላይ፣ አሰይዳ ልኡላ ክብሮም፣ አሰይድ ሮዚና ተስፋይ፣ አሰይዳ አዜብ ይካሎ ወተስፈለደት ክብረአብ፣ አታክልተ ሀይሌ ወሰለሙን ተደሴ፣ ጅሮም ፈራጃይ ወሳምሶም ተወልደብርሃን፣ መንግስት ተክለማርያም፣ ክምሰልሁመ መርሃዊት ሚካኤል ወሰነይ ስዩም ሐት ሐቴ ዓኢላት ሹሀዳ፣ እብ ዓመተ ሰማን ዓኢላት ሹሀዳ እግል ስድየት 5760 ስዊዝ ፍራንክ፣ ክምሰልሁመ ምጅተማዕ ካንቶን ባርን አርበዕ እግል ሰደይት ሹሀዳ አርበዕ ዓኢላት እንዴ ትበረዐው፣ 1570 ስዊዝ ፍራንክ በረዐው። እለ ክእነ ዲብ ሀለ 28 መዋጥኒን ስካን ላይደን ወደዋይሓ ሆላንድ፣ 11 ዓኢላት እግል ርፍዓት 3960 ዩሮ፣ ክምሰልሁመ ኦሮ መዋጥን ሴክናይ ካናዳ፣ እግል ሐተ ዓኢለት ሹሀዳ 1000 ዶላር ካናዳ በረዐው። እብ ብዕደት ጀሀት፣ ጃልያት መዲነት ሆርንሳንድ ሽዌደን፣ 39003 ናቅፋ፣ አሰይዳ ጸጋ እስቲፋኖስ ሄኒ፣ እግል አውድ ብእሳ ለትሐሰባ 5000 ናቅፋ እግል ረዛቆት ዓኢለት ሹሀዳ በረዐት። ሒሳብ መተቅብለት ሐቆለ መትዐደይት አክባር ካርጅ። ሕኩመት አሜሪካ እግል ዩክሬን ለትወድያ ሰደይት ዕስክርየት ክምሰልቱ ለሸርሐ ናይ 118 ቢልዮን ዶላር ተምዊል እግል ልግበእ እስክ ውቁል ምጅልስ ሰኔት ጠለብ ክምሰል ቀደመት ሸርሐ። እብ አሳስላ ተቅሪር ለ60 ቢልዮን ዶላር እግል ዩክሬን ለገብእ አስልሐት ለልዘበው እቡ ዲብ ገብእ፣ 14.1 ቢልዮን ዶላር ሄኒ እግል እስራኤል ለልትሀይብ ሰደይት ዕስክርየት ክምሰልቱ ተሐበረ። እምበል እሊ ሕኩመት አሜሪካ 4.83 ቢልዮን ዶላር ሰብ ሽርከት ለልትበህላ ድወል ኤስያ እግል ጋብሆት ተዕቢያት ቻይና ተነሰው ምስዳራት እብ ዓመት ጀዚረት ታይዋን ሄኒ እብ ፍንቲት እግል ለልትቀደም ሰደይቱ እትቡ ለሸርሐት ህሌት። እሊ እብ ሕኩመት አሜሪካ ለትቀደመ ጠለብ እግል መሳንዕ አስልሐት አሜሪካ ለለከስብ ሰበት ገብአ፣ እተ መጃል ለሸቅያ ሸሪካት ዶረን ቀድመ ክም ሀለያ ልትሐበር ሀላ። እት ምግባይ ቺሌ ምን ዮም 2 ፋብራይር እንደ አስተብዳ እስክ እለ ሐን መራቀበት አቲ ለሀላ ነድ ዕልብ ናይላ ሞተው አንፋር እት 112 ክምሰል ወቀለ ሕኩመት ለደውለት ዮም 5 ፋብራይር አተአመረት። ርኢስ ገብርኤል ፕሪቺ እተ ሀበዩ ሸሬሕ፣ ደህዮም ለኢትረከባ ዝያድ 200 አንፋር ክምሰል ህለው እንደ አሸረ ዕልብ ናይላ አረይ ክምሰል ዘይድ ወደሐ። እስክ እለ ሐን መራቀበት ለአታ ነድ ዝያድ 43000 ሄክታር ድባዕ ክምሰል ደመረ ለአሸረ ለርኢስ፣ እት ረአስ አብያት ወብዕድ ብንየት ተሕትየት ከሳር ክምሰል አጅረ ተሐበረ። አካናት ሲያሐት ክምሰልቱ ለሸርሐ መደይን አቅሊም ቫላፕሮይሶ እባ ነድ ዝያድ ክምሰል ተሀሰ ልሸረሕ ሀላ። ሕኩመት ቺሌ ዮም 3 ፋብራይር እዋን በጽዓ እንደ ዐለነት፣ እብ አንፋር ዴሽ ለሰደው ዝያድ 1400 አንፋር ወሕደት መቅሰነት እሳት ክምሰል አትፈረረት ልትአመር። እት ቺሌ እብ ሰበት ብቆት ነድ ለጀሬ ከሳር ሳድፍ ክምሰል ዐለት ለአሸረው ተቃሪር፣ ሰነት 2023 እብ ውሕዱ 27 አንፋር ክምሰል ሞተው ወዝያድ 400,000 ሄክታር ክምሰል ደመረ ልሸራሕ። እቅትሳድ ጀርመን እትለ ሰነት እለ እግል ልድሀር ክምሰል ቀድር ሰብ መቅደረት ናይለ መጃል ሐበረው። እሊ ለትሐበረ ምን ዋሬሕ ዲሰምበር 2023 ዐደድ ተስዲር እብ 4.6 ምን ምእት እተይ ሄኒ 7 ምን ምእት ክምሰል ደሀረ ሐቆለ ሸርሐቱ። እብ ሰበብ ሄኒ ዓም እተይ ጀርመን እት ደንጎባ ወርሓት 2023 እብ 0.3 ምን ምእት ክምሰል ደሀረ ተቃሪር ለአሽሮ። እሊ ክእነ ዲብ ሀላ ዐውል ነብረ፣ ጃዝ ወአብያት ሰከን ለቃለ ዲብ ሀላ፣ ዲብ ረአስ ሸዐብ ወሕኩመት ጀርመን ጨቅጥ ካልእ ክምሰል ሀላ ተቃሪር ለአፍህሞ። እቅትሳድ ጀርመን ሌጠ እንዴ ኢገብእ፣ እቅትሳድ ናይለ ዕምለት ዩሮ ለልትናፋዕ ብዕዳት ድወል አውሮፓመ ሕድ ለመስል መሻክል ሱዱፈን ክምሰል ሀላ ተቃሪር ናይለ መጃል ለሐብሮ። ሓይሳም ወሓይሳት መተቅብለት አክባር እንዴ አትመምኮ ቀደም እሳረሕ ምንኩም እግል ዳርስ አክባር እብ ድግማን። በርናምጅ ክሉል ወሰልፈት በህለት መውል ፈር አቅሊም ቅብለት በሐር ቀያሕ ናይ ሰነት ተቅይም ወዳ። ምዴርየት አቁርደት አስነዮት እቅትሳድ ምስኩናም እብ ዓመት ምስኩናም ሐርብ እብ ፍንቲት ለሰተተ በርናምጅ ፍገሪት ክም ረከበት ምኑ ተሐበራ። እት አቅሊም ግብለት ናይ ምግበይት ደረጀት ዕሉም እጅትማዕየት ለነሰው ምን 12 ምዴርያት ለትፋገረው 208 ደረሰት ደሐረው። ሕኩመት አሜሪካ እግል ዩክሬን ለትወድያ ሰደየት ዕስክርየት ክምሰልቱ ለአሸርሐ ናይ 118 ቢልዮን ዶላር ተምዊን እግል ልግባእ እስክ ውቁል መጅልስ ሰኔት ጠለብ ክምሰል ቀደመ ሸረሐ። እት ምግባይ ቺሌ ምን ዮም 2 ፋብራይር እንደ አስተብደ እስክ እለ ሐን መራቀበት አትል ያለ ነድ ዕልብ ናይ ለሞተው አንፋር እት 112 ክምሰል ወቀለ ሕኩመት ለደውለት አተመረት። እቅትሳድ ጀርመን እትለ ሰነት እለ እግል ልደል ክምሰል ቀድር ሰብ መቅደረት ናይለ መጃል ሐበረው። ናይለ ሰዓት አክባር ትግረይት እትለ ታምም ሀላ። ምስል ለተሌ በርናምጃት ምሴት ኬር ወበርከት።